ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས། ཉམ་པོ་ཏེ་ནེ་ང་དང་ཡང་དེ་རིང་ཏེ་ནེ་དབུ་མའི་ལྡེ་མིག་ཏེ་ནེ་ཁག་11པ་བོ་ང་དང་ཞུན་ཇུ། སྐྱོད་པ་ས་ན་ཏེ་ནེ་མདང་ནེ་ང་དང་བདེན་པ་གཉིས་དང་འབྲེལ་བའི་ཐོག་ནེ་ང་དང་མང་པོ་ཞིག་ཞུས་ས་ལ། སྐྱོད་པ་ད་མདང་ནེ་ཏེ་བོ་ངས་སྐྱར་ལྡབ་ཅོས་སེ་མི་ཞུ། སྐྱོད་པ་དེ་རིང་ངས་ཞུ་ཅེས་པོ་ང་དང་ཨི་ཀ་ནེ་ཉེ་ཞའི་ཚིག་ཀ་ནང་བཞིན་ཏེ་ནེ་མདོར་ན་བློས་མ་བཞག་པའི་ཆོས་ཀྱང་བློས་གང་བཞག་ཡོད་མི་དགོས་པར་གསུངས། ཏེ་ནེ་དེ་ལྟར་བདེན་གྲུབ་ཏུ་སྣང་བ་དེའི་ཚེ་ཇི་ལྟར་སྣང་བ་ལྟར་གྲུབ་སྟེ་ཡོད་ན་ཡོད་ཚུལ་ཇི་ལྟར་ཡིན་ཞིབ་ཏུ་བརྟགས་ན་རང་གི་ངོ་ཇེ་གསལ་དུ་འགྲོ་དགོས་པ་ཞིག་ཡིན། དཔེར་ན་ཞུས་སེ་འདུག། ད་ང་དང་ཏེ་བོ་ཞུ་ཨ་ཟུག་གོ་གསུངས་མཛད་དོ། ཀ་བོ་མདང་ནེ་ང་དང་བདེན་པ་གཉིས་སི་སྐོར་ལ་ཞུས་སེ་ནོག། ཏེ་ནེ་ཅ་ལག་ཀ་ཟུག་ཞིག་ན་ངོ་གཉིས་ཨིན་ཚུལ་ཀྱང་ཀ་བོ་ཁྱེར་ཏེ་ན་ཀུན་རྫོབ་བདེན་པ་ཞིག་དང་དོན་དམ་བདེན་པ་ཞུས་སེ། ཀུན་རྫོབ་བདེན་པ་བོ་ཁྱེར་ཏེ་ན་ང་དང་མཐོང་ཙམ་དང་སྣང་ཙམ་གྱི་ངོ་ནེ་བཞག་ཅེས་ཤིག། ཀ་བོ་ཁྱེར་ཏེ་ན་ཀ་ཟུག་ཅ་ལག་ཞིག་ན་ཏེ་བོ། ཏེ་ནེ་དོན་དམ་བདེན་པ་ཟེར་ཁན་བོ་ཁྱེར་ཏེ་ན་ཅ་ལག་ཏེ་ཡི་གནས་སྟངས་མཐར་ཐུག་པ་ཏེ་མདོར་ན་བཏགས་དོན་རྩ་ནེ་རྙེད་རྒྱུ་མེད་ཁན་ཏེ་ནེ་ཅ་ལག་ཏེ་ཐ་སྙད་བཏགས་པ་ཙམ་མ་ཡིན་པ་དོན་འདུ་ལུགས་ནེ་ཅང་མེད་ཁན་ཅིག་ཨ་ལ་ཏེ་ཟུག་ཞིག་ག་ནེ་ན་ཟུག་མཐར་ཐུག་པ་མདོར་ན་དོན་དམ་བདེན་པ་སྟོང་ཉིད་ཞུས་སེ་ཏེའི་ཐོག་ནེ་ང་དང་བདེན་པ་གཉིས་སི་འགྲེལ་བཤད་ཀྱི་བསྟན་པ། སྐྱོད་པ་ང་དང་བློས་གང་བཞག་ཡོད་མི་དགོས་པར་གསུངས། བློས་བཞག་པ་བློས་བཏགས་པ་རྟོག་པས་བཏགས་པ་ཐ་སྙད་བཏགས་པ་ཙམ་གྱིས་ཙམ་བློས་གང་བཞག་ཡོད་ཐ་སྙད་བཏགས་པ་ཙམ་གྱིས་ཅ་ལག་ཚང་མ་ཡོད་དགོས་ཤེས་མེད་ཀྱག། ད་དེ་ལྟར་ད་མགོ་མ་ཏེ་ཟུག་ཞུ་ཟེར་ན་ལ། དེ་ལྟར་བདེན་གྲུབ་སྣང་བ་དེའི་ཚེ་ཇི་ལྟར་སྣང་བ་ལྟར་གྲུབ་སྟེ་ཡོད་ན་ཡོད་ཚུལ་ཇི་ལྟར་ཡིན་ཞིབ་ཏུ་བརྟགས་པ་ན་རང་གི་ངོ་ཇེ་གསལ་དུ་འགྲོ་དགོས་པ་ཞིག་ལས་འགྲོ་དགོས་པ་ཞིག་ཡིན། དཔེར་ན་ཞུ་ས་ལ། ད་ང་དང་བློ་ཡིས་བཏགས་ནོག། ང་དང་ཅ་ལག་ཀ་ཟུག་ཞིག་ཡིན་ན་ཏེ་བོ་ཁྱེར་ཏེ་ན་བདེན་པར་གྲུབ་པ་རང་ངོས་ནེ་གྲུབ་པ་རང་བཞིན་གྱིས་གྲུབ་པ་ཡོད་པ་ཞིག་ང་དང་རྣམ་རྟོག་གི་སྒྲོ་བཏགས་ནོག་ལ། ད་ཏེ་བོ་བསམ་མ་ནོག་ང་དང་གི་ང་བདེན་པར་གྲུབ་པ་ཞིག་སྣང་མི་ནུག་མཐོང་མི་ནུག། བདེན་པར་གྲུབ་པ་ཟེར་ཁན་རང་ངོས་ནེ་གྲུབ་པ་རང་བཞིན་གྲུབ་པ་དེ་རིང་མ་ནེ་ཨི་ཚིག་པོ་ཁོ་རང་མ་ཚོར་ཀ་ཟུག་ཞིག་ཡིན་ན་བསམ་མ་ནོག། ཏེ་བོ་མ་ནོག། དོན་ལ་ང་དང་ཏེ་བོ་ང་དང་རྒྱུས་ཆ་མ་ནོག་ལ། ང་དང་ནང་ཁན་བོ་དོན་ལ་ང་དང་ཏེ་བདེན་པར་གྲུབ་པ་དང་རང་ངོས་ནེ་གྲུབ་པ་རང་བཞིན་གྱིས་གྲུབ་པ་བདག་ཏུ་གྲུབ་པ། འོ་ད་ཏེ་ཙོགས་སྣང་བའི་དབང་གིས་ཏེ་ནེ་རྣམ་རྟོག་ཏེ་ཙོགས་སེ་བཞག་སྟེ་ཏེ་ནེ་ང་དང་འཁོར་བ་འཁོར་ཏེ་ནོག། སྐྱོད་པ་ས་ན་ད་ཏེ་བོ་ཞུས་སེ་ན་ཀ་བོ་ང་དང་ཅ་ལག་ཀ་ཟུག་ཞིག་ཡིན་ན་བདེན་པར་གྲུབ་པ་རང་ངོས་ནེ་གྲུབ་པ་ང་དང་སྒྲོ་བཏགས་ཏེ་ཡོད་ཀྱག། སྒྲོ་བཏགས་ཏེ་ཡང་ན་རྣམ་རྟོག་གི་སྒྲོ་བཏགས་ཏེ་ཡོད་ཀྱག། སྐྱོད་པ་ས་ན་ང་ཏི་སྒྲོ་བཏགས་ཁན་སྒྲོ་བཏགས་པ་སང་ཏེ་ནེ་ཏེ་སྒྲོ་བཏགས་ཁན་ནང་བཞིན་ཅིག་བདེན་པ་ཁོ་ར་ཅ་ལག་པོ་ཁྱེར་ཏེ་ན་རང་ངོས་ནེ་གྲུབ་པ་ཞིག་ཡིན་ན་ང་ཏི་སྒྲོ་བཏགས་ཏེ་ཅ་ལག་པོ་ཁོ་རང་རང་ངོས་ནེ་གྲུབ་པ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཡིན་ན་ཙམ་ཞིག་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ་ཏེ་ཅ་ལག་པོ་རང་ངོས་ནེ་གྲུབ་པ་ཡིན་དང་རང་ངོས་ནེ་གྲུབ་པ་ཡིན་ན་ཅ་ལག་པོ་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ་ཏེ་ནེ་ང་དང་ཁོ་རང་ཅ་ལག་པོ་གསལ་པོ་ཅན་ཆ་ནོག། ངོ་ཇེ་གསལ་དུ་འགྲོ་དགོས་པ་ཞིག་ཏེ་ནེ་གསལ་པོ་ཅན་ཆ་ནོག། སོང་སྟེ་ནམ་ཞིག་བདེན་པར་གྲུབ་པ་ཡིན་ནོག་ཟེར་ཏེ་ང་དང་ཧ་གོ་ཅེས་སི་སྐབས་ཤིག་བདེན་པར་གྲུབ་པ་རྟོགས་པ་ཞིག་ཡོང་ཐུབ་པ་ནོག། ཏེ་ནེ་ང་དང་ཏེ་ཟུག་ཞིག་མ་ནེ་མེད་དེ་ནོག། ཀ་བོ་ཁྱེར་ཏེ་ན་ཅ་ལག་ཀ་ཟུག་ཞིག་ཡིན་ན་ཏེ་ཚང་མ་བདག་ཏུ་གྲུབ་པ་རང་ངོས་ནེ་གྲུབ་པ་བདེན་པར་གྲུབ་པ་མ་ནོག། བདེན་པར་གྲུབ་པ་མན་པ་སང་ཏེ་ནེ་ང་དང་ཙམ་ཞིག་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ་ནམ་ཞིག་ཏེ་དག་ཏེ་ནེ་རང་ངོས་ནེ་མ་གྲུབ་རང་ངོས་ནེ་གྲུབ་པ་ཐོབ་ཅེས་མེད་ཁན་ཅིག་རང་ངོས་ནེ་མ་གྲུབ་པ་ཡིན་ཁན་ཅིག་ཧ་གོ་ཅེས་ཤིག་མ་ནེ་མེད་ཀྱག། གལ་ཏེ་བདེན་པར་གྲུབ་སྟེ་ཡོད་ན་རང་ངོས་ནེ་གྲུབ་སྟེ་ཡོད་ན་ཏེ་ནེ་ང་དང་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ་གསལ་པོ་ཅན་ཅན་ནམ་ཞིག་ང་དང་ཏེ་ནེ་བདེན་པར་གྲུབ་པ་ཐོབ་ཅེས་ཤིག་ཡོད་ཀྱག། ཏེ་ཟུག་མ་ནེ་མེད་དེ་ནོག་ཞུས་སེ་ན་ལ། ད་དཔེར་ན་འཇིག་རྟེན་ཡོངས་གྲགས་ལ་དོན་དེ་བདེན་པ་ཡིན་ན་རྩད་གཅོད་ཇི་ཙམ་བྱས་པའི་ཚོད་ཀྱིས་དེ་ཙམ་ཞིབ་ཏུ་གསལ་བ་དང་ཁུངས་དེ་ཇེ་བརྟན་དུ་འགྲོ་བའི་བཙལ་ན་ངེས་པ་རྙེད་རྒྱུ་ཡོད་དགོས་པ་དང་དེ་ལས་ལྡོག་སྟེ་རྫུན་པ་ཞིག་ཡིན་ན་དོན་དེ་དཔྱད་དེ་བཙལ་བ་ན་མི་གསལ་དུ་འགྲོ་ཞིང་མཐར་ཚུགས་མི་ཐུབ་པ་ཞིག་འགྲོ་བ་ལྟར་ཡིན་པས། དེ་ནི་ཀླུའི་ཕྲེང་བ་ལས་ཞུས་སེ། ད་དཔེར་ན་ཞུས་སེ་ན་ག་ལ་ཡིད་ཚིག་གི་དོན་དག་པོ། དཔེར་ན་ང་དང་འཇིག་རྟེན་ཡོངས་གྲགས་ག་ང་དང་དཔེ་ཞིག་ཞུ་ན། ད་ང་དང་དེ་ཟུག་ཞིག་ཞུ་སྤེ་ར་ཡིན་ན་སྤེ་ར་བོ་ཁྱེར་ཏེ་ན་མི་ཞིག་ང་དང་སྤེ་ར་རྫུན་བཏང་སེ་ང་དང་བཤད་དེ་ཡིན་ན། དེ་སྤེ་ར་བོ་ཁྱེར་ཏེ་ན་ང་དང་བདེན་པ་ཡིན་ནོག་མིན་ནོག། དེ་ན་ང་དང་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ། དེ་ནི་དེ་སྤེ་ར་བོ་ཁྱེར་ཏེ་ན་བདེན་པ་ཞིག་ཡིན་ན་མི་ཞིག་ང་དང་སྤེ་ར་ཞིག་བཤད་དེ་ཀྱག་ལ། བཤད་དེ་དེ་སྤེ་ར་བོ་ཁོས་དེ་ཡིན་ནོག་མ་ནོག་ཀ་ཟུག་ཞིག་ཡིན་ནོག་ཁོས་ཟེར་ཁན་བོ་འགྲིག་ཡིན་ནོག་ག་ལད་ནོག་ཀ་ཟུག་ཡིན་ནོག་བརྟག་དཔྱད་ཅོ་ཨིན་ཆ་ཅིག་དང་མཉམ་པོ་བདེན་པའི་སྤེ་ར་ཡིན་ན་དེ་ནི་ང་དང་ཁོས་སྤེ་ར་བོ་བདེན་པ་ཡིན་ཁན་གསལ་པོ་ཅན་ཅན་ཆ་ནོག། ནམ་ཞིག་ཁོས་སྤེ་ར་བདེན་པ་ཡིན་ཁན་བོ་ཧ་གོ་ཐུབ་ཅེས་ཤིག་དང་ང་དང་དེ་དོན་དག་པོ་ང་དང་ཧ་གོ་ཐུབ་བ་ནོག་ག་ལ། བདེན་པ་སྤེ་ར་ཡིན་ན། གལ་ཏེ་དེ་མི་ཚེ་བཤད་ཁན་ནི་སྤེ་ར་བོ་རྫུན་པ་ཡིན་ན་དེ་ནི་ང་དང་བརྟག་དཔྱད་ཅོ་ཨིན་ཆ་ཅིག་དང་ནམ་ཞིག་དེ་སྤེ་ར་བོ་དོན་དག་མེད་ཁན་ཅིག་འགྱུར་ཤེས་སི་སྐབས་ཤིག་ཏན་ཏན་ལ་ཡོང་ནོག་ལོ། འོ་དེ་ཙོགས་ལ་ཅ་ལག་ག་ཟུག་ཞིག་ཡིན་ན་དེ་ནི་ང་དང་ སྒྲོ་བཏགས་ནས་ང་དང་རང་ངོས་ནས་གྲུབ་པ་སྒྲོ་བཏགས་པ་སང་ན་དེ་རང་ངོས་ནས་གྲུབ་པ་རང་བཞིན་གྱིས་གྲུབ་པ་མེད་པ་ནོག། དེ་རང་ངོས་ནས་གྲུབ་པ་སྒྲོ་བཏགས་ཏེ་རྣམ་རྟོག་གིས་སྒྲོ་བཏགས་ཅིག་དང་ང་དང་བརྟག་དཔྱད་བཅོས་ནས་བཙལ་ཏེ་བཙལ་ཏེ་བཙལ་ཏེ་ཆ་ཅིག་དང་མཉམ་པོ་ནམ་ཞིག་དེ་བདེན་པར་གྲུབ་པ་རང་ངོས་ནས་གྲུབ་པའོ་ང་དང་ཐོབ་ཅེས་མེད་ཀྱག། གལ་ཏེ་བདེན་པར་གྲུབ་པ་རང་ངོས་ནས་གྲུབ་པ་ཞིག་ཡིན་ན་ང་དེའི་རྣམ་རྟོག་གིས་སྒྲོ་བཏགས་པ་ནང་བཞིན་ཁོ་རང་བདག་ཏུ་གྲུབ་པ་བདེན་པར་གྲུབ་པ་ཞིག་ཡིན་ན་ང་དང་བརྟག་དཔྱད་བཅོས་ཏེ་བཙལ་ཏེ་ཆ་ཅིག་དང་མཉམ་པོ་ནམ་ཞིག་དེ་བདེན་པར་གྲུབ་པའི་ངོ་བོ་ང་དང་རྟོགས་ཅེས་ཡོད་མཁན་ཅིག་དང་ཧ་གོ་ཐུབ་ཅེས་ཤིག་དང་དེ་བོ་ང་དང་ར་འཕྲོད་ཅེས་ཤིག་ཡོད་དགོས་ཀྱག། དེ་བོ་པ་ཙི་མེད་དེ་ནོག། དེ་མེད་པ་སང་ན་རྣམ་རྟོག་གིས་སྒྲོ་བཏགས་པ་ག་ཟུག་ཞིག་ཡིན་ན་སྒྲོ་བཏགས་མཁན་ཚང་མ་དེ་ནི་ང་དང་རྣམ་རྟོག་གིས་དེ་ནི་ང་དང་བདེན་པར་གྲུབ་པ་སྒྲོ་བཏགས་པ་དེ་དག་ཚང་མ་དེ་ནི་ང་དང་མེད་དེ་ནོག་ཞུས་ཟེར་ན། ད་དེ་བོ་ཁུངས་ཙོགས་པོ་ཀླུ་ཡི་ཕྲེང་བ་ལས་ཞུ་ཅིག་དང་མཉམ་པོ། ཀླུ་ཡི་ཞུ་ཅིག་དང་མགོན་པོ་ཀླུ་སྒྲུབ་པའི་དེ་ནི་ང་དང་དབུ་མ་རིན་ཆེན་ཕྲེང་བའི་ནང་དེ་ནི་དེ་བོ་གསལ་པོ་ཞུ་བའི་མཛད་དེ་ཀྱག་ཟེར། ཀ་བོ་ཁྱེར་ཏེ་ན་ཐག་རིང་ནས་ནི་མཐོང་བའི་གཟུགས། ཉེ་བ་རྣམས་ཀྱིས་གསལ་བ་མཐོང་། སྨིག་རྒྱུ་གལ་ཏེ་ཆུ་ཡིན་ན། ཉེ་བ་རྣམས་ཀྱིས་ཅི་མི་མཐོང་ཞུས་ཟེར། ཤོ་ལོ་ཀ་གཉིས་འདུག། དག་ས་ཤོ་ལོ་ཀ་གཅིག་པོ། ཐག་རིང་མོ་ཞིག་ནས་དེ་ནི་ང་དང་ཅ་ལག་ཞིག་ཟུག་ད་ཐོ་ཞིག་ཐོ་ན་ལ་རྡོ་གསུམ་བཞི་ལྔ་དྲུག་ཞིག་ཟུག་བླངས་ཏེ་ཐོ་ཞིག་ཡོད་ཀྱག། ཐོ་ཟེར་དུས་ང་དང་ཐོ་བླངས་ཟེར་དུས་ལ་དྭགས་ཀུན་ང་དང་ཞིག་ཞུ་ནོག་པ་ལ། ཐོ་བླངས་ཟེར་ན་ཐག་རིང་མོ་ཞིག་ནས་མི་ཞིག་ད་ཅི་དང་ཟུག་ད་པུ་ར་གྲིབ་ནག་ཙོགས་ཤིག་ནག་པོ་སྒོང་སྒོང་ཞིག་ཆེན་མོ་ཅིག་ཐོ་ཅིག་ཨོ་མི་ཞིག་འདུག་བསམ་སྟེ་ང་དང་བསམ་པ་ཞིག་ཡོང་སྲིད་ཅེ་ནོག་ག་ལ། ཐག་རིང་མོ་ཞིག་ནས་དེ་ཙོགས་སེ་གཟུགས་ཤིག་མཐོང་ཡོད་ན་ཨོ་མི་ཞིག་འདུག་བསམ་སྟེ་ང་དང་བསམ་མ་ནོག་ལ། བསམ་སྟེ་དེ་ང་དང་བསམ་ཁ་ནང་བཞིན་དེ་ཐོ་བོ་ཁྱེར་ཏེ་ན་མི་ཡིན་ན། དེ་ཉེ་བ་རྣམས་ཀྱིས་གསལ་བ་མཐོང་། དེ་མདུན་ལ་མདུན་ལ་མདུན་ལ་ཆེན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 ་ཅིག་དང་བན་ཅི་ཅེ་མདུན་ལ་སླེབས་པ་ཅིག་དང་མཉམ་པོ་དེ་ཐོ་བོ་ཁྱེར་ཏེ་ན་མི་ཡིན་མཁན་པོ་ང་དང་ཉེ་མོ་འོ་ནས་གསལ་པོ་མཐོང་ཐུབ་པ་ནོག། དེ་ནི་ང་དང་ཐག་རིང་ནས་ང་དང་འཁྲུལ་ཏེ་དེ་ཐོ་བོ་ཁྱེར་ཏེ་མི་ཡིན་ནོག་བསམ་བསམ་མ་ནོག་པ། ཡིན་ན་མདུན་ལ་སླེབས་པ་ཅིག་དང་མཉམ་པོ་དེ་ཐོ་བོ་ཁྱེར་ཏེ་མི་མན་པ་དེ་ནི་ཁོ་རྡོ་ཞིག་ཡིན་མཁན་པོ་ང་དང་ཧ་གོ་ནོག། གལ་ཏེ་དེ་ཐོ་བོ་ཁྱེར་ཏེ་ན་བདེན་པའི་མི་ཞིག་ཡིན་ན། བདེན་པའི་མི་ཞིག་ཡིན་ན་ཐག་རིང་མོ་ནས་ང་དང་མི་མཐོང་མཁན་ནང་བཞིན་མདུན་ལ་མདུན་ལ་སླེབས་པ་ཅིག་དང་ཅི་མི་མཐོང་། དེ་ན་ཁོ་རང་མི་མཐོང་ནོག། དེ་ན་མིའི་ངོར་འདུག་ག་ནོག་མ་ནོག། མདུན་ལ་སླེབས་པ་ཅིག་དང་རྡོ་འགྱུར་ཆ་ཅེས་ཤིག་ཐག་རིང་ལ་ལྟ་ཅིག་དང་མི་འགྱུར་ཆ་ཅེས་ཤིག་མེད་དེ་ནོག་ག་ལ། དེ་སྐྱོད་པ་ས་ན་ང་དང་ཐག་རིང་ནས་ལྟ་ཅིག་དང་མཉམ་པོ་དེ་ཐོ་བོ་ཁྱེར་ཏེ་ན་ང་དང་འཁྲུལ་ཏེ་མི་ནང་བཞིན་ཞིག་མཐོང་ནོག། ཡིན་ནའང་མདུན་ལ་སླེབས་པ་ཅིག་དང་མཉམ་པོ་དེ་མི་མན་མཁན་གསལ་པོ་ཆ་ནོག། གལ་ཏེ་ཐག་རིང་ནས་ང་དང་མཐོང་མཁན་ནང་བཞིན་ཅིག་བདེན་པ་ཡིན་ན་མདུན་ལ་ཡོད་མཁན་ནི་ཅི་ཡང་མི་མཐོང་། དེ་ན་གསལ་པོ་ནང་བཞིན་མཐོང་དགོས་པ་ཞུས་ཏེ་ནོག་ལ། ཐག་རིང་ནས་ནི་མཐོང་བའི་གཟུགས། ཉེ་བ་རྣམས་ཀྱིས་གསལ་བ་མཐོང་། སྨིག་རྒྱུ་གལ་ཏེ་ཆུ་ཡིན་ན། ཉེ་བ་རྣམས་ཀྱིས་ཅི་མི་མཐོང་། དེ་ནང་བཞིན་ད་ཡང་ང་དང་དཔེ་ཅིག་སྟེར་བ་ནོག། སྨིག་རྒྱུ་གལ་ཏེ་ཆུ་ཡིན་ན་ཞུས་དག་སའི་དཔེ་བོ་གཟུགས་ཟེར་མཁན་པོ་སྨིག་རྒྱུ་གལ་ཏེ་ཆུ་ཡིན་ན། ཉེ་བ་རྣམས་ཀྱིས་ཅི་མི་མཐོང་། དེ་ནས་སྨིག་རྒྱུ་ཁྱེར་ཏེ་ན་གལ་ཏེ་བདེན་པའི་ཆུ་ཡིན་ན་དེ་ནས་ཐག་ཉེ་མོ་ཡོད་མཁན་ནི་ཅི་ཆུ་མི་མཐོང་། ཆུ་མཐོང་ཐུབ་དགོས་པ་དེ་བོ་མཐོང་བ་མ་ནོག། ཀ་བོ་ཁྱེར་ཏེ་ན་སྨིག་རྒྱུ་ཞུ་ཅིག་དང་མཉམ་པོ་ང་དང་དབྱར་རུ་ན་ང་དང་ལ་སོང་ན་ཡོད་ན་ཀ་ནས་ཀ་རུ་བ་ལ་པ་ཉི་མ་ཚན་ཏེ་ཤར་ར་ཅིག་དང་མཉམ་པོ་དེ་ནས་ང་དང་ཨི་ཟུག་ཐང་ཨི་ཟུག་སྟོང་པ་ཆེན་མོ་བེ་མ་ཡོད་ས་དེ་ཟུག་ཀ་ན་ཉི་མའི་ཚད་པོ་དང་དེ་ནས་ཐང་བེ་མའི་དྲོད་ཡ་ས་སི་དྲོད་གཉིས་ཀ་ཐུག་པ་ཅིག་དང་མཉམ་པོ་དེ་ནས་ང་དང་པ་ཐག་རིང་མོ་ནས་ཨི་ཟུག་ལེ་བེལ་ཞིག་ག་ལྟ་ཅིག་དང་མཉམ་པོ་ཆུ་ཙོགས་མཐོང་ནོག། དེ་བོ་སྨིག་རྒྱུ་ཆུ་ཞུ་ནོག་ག་ལ། དེ་ཆུ་ཙོགས་མཐོང་ནོག། དེ་བོ་ཐག་རིང་མོ་ཞིག་མི་ཞིག་ལྟ་ཅིག་དང་མཉམ་པོ་དེ་ཀ་ནས་པ་ཆུ་ཡོད་མཁན་ཙོགས་མཐོང་ནོག། སྨིག་རྒྱུ་ཆུ་ནང་འོང་ཞེས་ཟེར་ཏེ། དེ་ནས་དེ་ཉི་མ་སྐྱ་བོ་དང་ཅི་ཟེར་ཉི་མའི་འོད་དང་བྱེ་མ་སྐྱ་བོ་གཉིས་འཕྲད་པ་ལ་དེ་ནི་སྨིག་རྒྱུ་ཆུ་ནང་འོང་ཞེས་ཟེར་ཏེ། འོ་ད་དེ་དབང་ཤེས་ང་དང་མིག་ཤེས་དེ་ཟུག་ཞིག་མཐོང་ཀྱང་ཉི་མ་དང་བྱེ་མ་སྐྱ་བོ་ཡང་ན་ས་སྐྱ་ཙོགས་ཐུག་ག་ཅིག་དང་མཉམ་པོ་དེ་པ་དབྱར་རུ་ལ་ཚན་ཏེ་ཧྲན་ཏེ་ཡོད་ཅིག་དང་དེ་ནས་དེ་པ་ཆུ་ཙོགས་རྒྱ་མཚོ་ཙོགས་ཡོད་ཟུག་མཐོང་ནོག། ང་དང་ཐག་རིང་མོ་ནས་ལྟ་ཅིག་དང་མཉམ་པོ། གལ་ཏེ་དེ་ཐག་རིང་མོ་ནས་ལྟ་སྟེ་དེ་བོ་རྒྱ་མཚོ་ཆུ་ནང་བཞིན་ཅིག་ཡིན་ན་བདེན་པའི་ཆུ་ང་དང་མཐོང་མཁན་ནང་བཞིན་ཅིག་ཡིན་ན་དེ་ནི་ང་དང་མདུན་ལ་སླེབས་པའི་སླེབས་པའི་ཅིག་དང་དེ་ནི་དེ་བོ་ཆུ་ཡིན་དགོས་པ། དེ་བོ་ཆུ་མན་པ་དེ་ནི་མདུན་ལ་སླེབས་པ་ཅིག་དང་མཉམ་པོ་ཁོ་པད་མ་ཅིག་དང་ཉི་མའི་འོད་ཅིག་དེ་ཟུག་ཞིག་མ་ནི་ཅང་གང་མཐོང་ཅེས་ཞིག་མེད་ཀྱག་པ། འོ་དེ་ཙོགས་ཡིན་ནོག། སྨིག་རྒྱུ་གལ་ཏེ་ཆུ་ཡིན་ན་ཉེ་བ་རྣམས་ཀྱིས་ཅིས་མི་མཐོང་། ཉེ་མོ་ཡོད་མཁན་ནི་ཅིས་མི་མཐོང་། དེ་མཐོང་ཐུབ་དགོས་པ། དེ་སྐྱོད་པ་ས་ན་ང་དང་ཐག་རིང་མོ་ནས་ང་དང་འཁྲུལ་ཏེ་ན། འོ་དེ་ཙོགས་ས་ཐག་རིང་མོ་ནས་ང་དང་གཟུགས་ཤིག་མཐོང་ཅིག་དང་དེ་བདེན་པའི་གཟུགས་ཤིག་ང་དང་བསམ་མཁན་ནང་བཞིན་ཅིག་ཡིན་ན་དེ་ནི་ཉེ་མོ་ཡོད་མཁན་ནི་ཅིས་མི་མཐོང་། དེ་བོ་མཐོང་ཐུབ་དགོས་པ། དེ་མཐོང་ཐུབ་པ་མ་ནོག། ད་ཐག་རིང་མོ་ནས་ང་དང་སྨིག་རྒྱུ་ཆུ་མཐོང་བ་ཡོད་ན་མདུན་ལ་ཡོད་མཁན་ནི་མདུན་ལ་སླེབས་པ་ཅིག་དང་སྨིག་རྒྱུ་ཆུ་ཅིས་མི་མཐོང་། དེ་མཐོང་དགོས་པ། དེ་བོ་ང་དང་མཐོང་མི་ཐུབ་ཅེས་བོ་སྨིག་རྒྱུ་ཆུ་མ་ནོག། ཐག་རིང་མོ་ནས་མཐོང་ཡོད་མཁན་ནི་གཟུགས་པོ་ཁྱེར་ཏེ་ན་ཐོ་བ་ཞིག་ཡོད་ན་ཐོ་བ་ཁྱེར་ཏེ་ན་མི་མ་ནོག། དེ་མི་མན་པ་ས་ན་དེ་ནི་མདུན་ན་ཡོད་མཁན་ནི་མཐོང་ཐུབ་པ་མ་ནོག། དེ་ནང་བཞིན་ཅིག་ཡིན་ནོག། ཀ་བོ་ཁྱེར་ཏེ་ན་བློས་སྒྲོ་བཏགས་ནོག། བཏགས་པ་ནང་བཞིན་ཅིག་ ང་དང་དོན་ལ་མ་གྲུབ་པ་ནོག། གལ་ཏེ་དོན་ལ་གྲུབ་སྟེ་ཡིན་ན་དེ་ནི་ང་དང་བརྟག་དཔྱད་ཅོན་ཅོན་ཆ་ཅིག་དང་མཉམ་པོ་དེ་ནི་བདེན་པའི་དོན་ལ་གྲུབ་སྟེ་དེ་ནི་ང་དང་གསལ་པོ་ཆ་དགོས་པ་རེད། བདེན་པར་གྲུབ་པའི་ངོ་བོར་ང་དང་ཧ་གོ་ཐུབ་དགོས། བདེན་པར་གྲུབ་པའི་ངོ་བོར་ང་དང་རྟོགས་ཐུབ་དགོས་ས་ནོག། དེ་བོ་ཁྱེར་ཏེ་ན་རྫུན་པ་ཡིན་མཁན་བརྟག་དཔྱད་ཅོན་ཅོན་ཆ་ཅིག་དང་རྫུན་པ་ཡིན་མཁན་ཅིག་ཆ་ནོག་ང་དང་། དེ་ནང་བཞིན་དག་ས་དེ་བོ་ནོག། དེ་ནང་བཞིན་དེ་ནི་ཐག་རིང་ན་ནི་དེ་ནི་ཐག་རིང་མོ་ནས་གཟུགས་མཐོང་ཡ་ཅིག་དང་མཉམ་པོ་དེ་བོ་མདུན་ལ་སླེབས་པ་ནི་བཞིན་ཅི་གཟུགས་མི་མཐོང་དེ་མཐོང་དགོས་པ་དེ་བོ་མཐོང་མ་ནོག་ཞུ་མཁན་དང་སྨིག་རྒྱུའི་ཆུ་དེ་ཡིན་སྐད་དཔེ་ཙོགས་ཤིག་ག་བོར་མཛད་དེ་ན་དེ་བོ་ཁུངས་ནོག་ག་ལ། མགོན་པོ་ཀླུ་སྒྲུབ་དབུ་མ་རིན་ཆེན་ཕྲེང་བའི་ནང་དེ་བོ་གསུངས་མཛད་དེ་ནོག་ག་ལ། ཐག་རིང་ནས་ནི་གཟུགས་མཐོང་བས། ཉེ་བ་རྣམས་ཀྱིས་གསལ་བར་མཐོང་། སྨིག་རྒྱུ་གལ་ཏེ་ཆུ་ཡིན་ན། ཉེ་བ་རྣམས་ཀྱིས་ཅི་མི་མཐོང་། ཇི་ལྟར་རིང་བ་རྣམས་ཀྱིས་ནི། འཇིག་རྟེན་འདི་ཡི་ཡང་དག་མཐོང་། དེ་ལྟར་དེ་དང་ཉེ་རྣམས་ཀྱིས། མི་མཐོང་མཚམས་མེད་སྨིག་རྒྱུ་བཞིན་ཡིན་ཞུས་སོ། ད་དག་ས་དེ་ན་ཙོགས་ནོག་ག་ལ། ད་ག་ཟུག་གི་ཁྱེར་ཏེ་ན་ཐག་རིང་མོ་ནས་ཡོད་མཁན་ནོ་ནས་དེ་ནི་འཇིག་རྟེན་འདི་ཡི་དེ་ནི་ང་དང་ཅ་ལག་ག་ཟུག་ཞིག་ན་དེ་བོ་ཡང་དག་པ་ཞིག་མཐོང་ཡོད་ན་དེ་ནི་མདུན་ལ་ཡོད་མཁན་ནོ་ན་དེ་ནང་བཞིན་ཞིག་མཐོང་དགོས་པ་དེ་མཐོང་ཐུབ་པ་མ་ནོག། ཀ་བོ་ཁྱེར་ཏེ་ན་སྨིག་རྒྱུའི་ཆུ་ནང་བཞིན་ཡིན་ནོག། སྨིག་རྒྱུ་བ་ཆུ་མཐོང་ཀྱང་མདུན་ལ་ཡོད་མཁན་རྣམས་ཀྱིས་ཆུ་མི་མཐོང་བ་ནང་བཞིན་ཆུ་མ་ཡིན་པ་སང་ཆུ་མཐོང་བ་མ་ནོག། དེ་ནང་བཞིན་ཅིག་ཡིན་ནོག་ཞུ་མཁན་ཙོགས་ཤིག་འགྲོ་འགྲོ་དོག་པོ་ད་དེ་ཟུག་ཞིག་ཡིན་ནོག་ལ་ཅི་ཞུ་ན། ཞེས་གསུངས་པ་དེ་ཡིན། དཔེར་ན་འགྲོ་བ་མི་རྣམས་ལ་བདེ་སྐྱིད་དགོས་ཞེས་བརྗོད་ཅིང་བསམ་པ་ན། བདེ་སྐྱིད་དགོས་སའི་མི་ཞིག་ཧྲང་ངེ་བློ་ལ་འཆར་ཡང་། དེ་ནི་མི་ཡི་བདེ་སྐྱིད་བཟོ་བ་ལུས་ལ་ལྟོ་གོས་སྡོད་གནས་སྨན་བཅོས་འགྲིམ་འགྲུལ་སོགས་ལུས་བདེ་བའི་མཐུན་རྐྱེན་དང་སེམས་ལ་ཤེས་ཡོན་ཡ་རབས་གཤིས་བཟང་བག་ཕེབས་སོགས་ཀྱི་སེམས་བདེ་བའི་མཐུན་རྐྱེན་བསྒྲུབས་ཏེ་ལུས་སེམས་བདེ་བ་གཉིས་བརྒྱུད་ནས་མིའི་བདེ་བ་བཟོ་དགོས་པ་ན། མི་རང་ངོས་ནས་དེ་ཅི་ཙམ་སྙམ་ན་བཙལ་ལོ་ན་མིའི་ལུས་སེམས་གཉིས་སོ་སོ་ནས་མིན་ཅིང་དེ་གཉིས་ལས་དོན་དེ་གཉིས་ལས་གཞན་དུ་ལོགས་སུ་ཡང་མི་དེ་ཡིན་མེད། ད་ང་དང་དེ་ནང་བཞིན་དཔེ་བརྗོད་ན་འགྲོ་བ་མི་ཞིག་ཡིན་མཁན་ཕར་ལ་ང་དང་བདེ་སྐྱིད་ཅིག་དགོས་ཟེར་ཏེ་ང་དང་བསམ་མ་ནོག། བདེ་སྐྱིད་ཅིག་དགོས་ས་ནོག། དེ་བདེ་སྐྱིད་སྐྱིད་པོ་དགོས་བསམ་མཁན་ནི་དེ་བོ་ཁྱེར་ཏེ་ན་བདེ་སྐྱིད་དགོས་ཤེས་འདུག་བསམ། བདེ་སྐྱིད་པོ་དགོས་ས་ནོག་བསམ་སྟེ་ང་དང་དེ་ནི་ང་དང་བདེ་སྐྱིད་དང་སྐྱིད་པོ་ཞིག་དགོས་བསམ་སྟེ་ང་དང་བསམ་མ་ནོག། དེ་བསམ་མཁན་ནི་མི་ཧྲང་ཧྲང་ཞིག་ང་དང་གང་ལ་མ་གཏོགས་པ་ང་ཟེར་མཁན་ཙོགས་ཤིག་ཡང་ན་སྐྱིད་པོ་དགོས་བསམ་མཁན་དེ་ང་སྐྱིད་པོ་དགོས་བསམ་མཁན་ནི་ང་བོ་ཁྱེར་ཏེ་ན་དེ་མི་བོ་ཁྱེར་ཅེ་ཧྲང་ངེ་ང་དང་སེམས་མ་ཤར་ར་ནོག། དེ་མི་བོ་བདེ་སྐྱིད་སྐྱིད་པོ་དགོས་ཤེས་དང་། དེ་ནི་གཟུགས་པོ་དེ་ནི་ང་དང་རྒྱལ་ལ་དྲང་པོ་ཡོད་ཅེས་དང་། ཁར་ཇི་རྒྱལ་ལ་ཐོབ་ཅེས་དང་། འདུག་ས་རྒྱལ་ལ་ཐོབ་ཅེས་དང་། དེ་ན་ཙོགས་ས་སྨན་བཅོས་ཡིན་ལོ་མིན་འགྲོ། དེ་ན་ཙོགས་ས་ང་དང་ཨའུ་ཡོ་འགྲུལ་ཅེས་སི་འགྲིམ་འགྲུལ་ཅོ་ཅེས་ཊེ་བལ་ཅོ་ཅེས་སི་ཅེ་ཟུག་ཡིན་འགྲོ། དེ་ནི་ལུས་བདེ་བ་སེམས་སྐྱིད་པ་ཀ་ཟུག་མཐུན་རྐྱེན་ཅིག་ཡིན་ན་དེ་ན་ཙོགས་ས་ཤེས་ཡོན་ཡ་རབས་སྤྱོད་བཟང་བག་ཕེབས་ཡ་དེ་ཙོགས་སི་སེམས་མི་ཞི་བདེ་སྒྲུབ་ཅེས་སི་དེ་ཙོགས་སི་མིའི་བདེ་སྐྱིད་ཟེར་བ་ཞིག་ང་དང་དགོས་ས་ཡོད་ན་དེ་དགོས་མཁན་ནི་མི་བོ་ཁྱེར་ཏེ་ན་ང་དང་ངས་དེ་ནི་ཧྲང་ངེ་བསམ་མ་ནོག་ས། ང་དང་ཁོ་རང་ངོས་ནས་སྒྲུབ་མཁན་ཅིག་དེ་ནི་ཁོ་རང་པད་ཁོ་རང་ཨ་ཟུག་སྒྲུབ་ཆ་མཁན་ཅིག་དེ་ཟུག་ཞིག་ང་དང་བསམ་མ་ནོག་ཟེར་ཏེ། ཡིན་ནའང་མི་རང་ངོ་ཐོག་དེ་ཅི་སྙམ་ན་བཙལ་བ་ན་མིའི་ལུས་སེམས་གཉིས་ཀྱི་སོ་སོ་ནི་མིན་ཅིང་། ད་དེ་ཟུག་མི་ཞིག་བསམ་མ་ན་ང་དང་དེ་ཟུག་ཞིག་སྐྱིད་པོ་ཡོང་ཞིག་སྐྱིད་པོ་དགོས་ཤེས་བདེ་སྐྱིད་དགོས་ཤེས་ཞི་བདེ་ཡོང་ཅེས་དེ་ཙོགས་སི་མི་ཞིག་ཧྲང་ངེ་བློ་ལ་ཤར་ཏེ་བསམ་སྟེ་དེ་ཙོགས་ཀུན་ང་དང་བསམ་མ་ཡོད་ན་དེ་བསམ་མཁན་ནི་མི་བོ་ང་དང་བཙལ་ཏེ་ཆ་ཅིག་དང་མཉམ་པོ་དེ་མི་བོ་ཁྱེར་ཏེ་ན། དེ་ནི་དེ་མི་ཡི་གཟུགས་པོ་མི་ཡིན་ནོག་ག། ཡ་དེ་མི་ཡི་སེམས་པོ་མི་ཡིན་ནོག། སེམས་གཅིག་པོ་མི་ཡིན་ནོག། གཟུགས་པོ་གཅིག་པོ་མི་ཡིན་ནོག། ཡ་མགོ་རྐང་པ་ལག་པ་ཟེར་ཙོགས་དེ་ཚང་མ་མི་ཡིན་ནོག། བཙལ་ཏེ་ཁྱེར་ར་ཅིག་དང་མཉམ་པོ་དེ་ནི་ང་དང་ཐོབ་ཅེས་ཤིག་མེད་ཀྱག་མ་ཚད། དེ་ནི་ཀ་བོ་ཁྱེར་ཏེ་མིའི་ལུས་སེམས་གཉིས་སོ་སོ་ནི་མི་མིན་ཅིག། ལུས་པོའང་མི་མ་ནོག། སེམས་པོའང་མི་མ་ནོག། དེ་ནི་དེ་སང་སོ་སོ་ཡང་ད་གཟུགས་པོ་དང་སེམས་དང་གཟུགས་པོའང་མི་མ་ནོག། སེམས་པོའང་མི་མ་ནོག། ད་གཟུགས་པོ་དང་སེམས་མན་མཁན་ནི་ཡང་མི་སོ་སོ་ཞིག་ཡང་ང་དང་བཙལ་ཏེ་ཐོབ་ཅེས་ཤིག་དང་ཡང་མི་སོ་སོ་ཞིག་ཡང་ང་དང་ཐོབ་ཅེས་ཤིག་མ་ནི་མེད་ཀྱག། དོན་དག་པོ་ཁྱེར་ཏེ་ན་ང་དང་མི་ཞུ་མཁན་པོ་ཁྱེར་ཏེ་ན་ཕུང་པོ་ལྔ་ལ་བརྟེན་ནས་བཏགས་ཙམ་གྱི་ང་ཞིག་ག་མི་ཟེར་ར་ནོག་མ་གཏོགས་པ་གཞན་མི་ཟེར་ཏེ་ང་དང་ཐོབ་ཅེས་ཤིག་མེད་ཀྱག། དེ་ཅི་བ་ཅིག་དང་མཉམ་པོ་ཕུང་པོ་ལྔ་བོའང་མི་མ་ནོག། དེ་ནས་སེམས་པོའང་མི་མ་ནོག། ཡིན་ན་ཕུང་པོ་ལྔ་ལ་མ་བརྟེན་པ་སེམས་ལ་མ་བརྟེན་པའི་མི་ཞིག་ཡང་མེད་ཀྱག་ཞུ་ཟེར་ན་དོན་དག་པོ་དེ་ཟུག་མེད་ཀྱག། ཀ་བོ་ཁྱེར་ཏེ་ན་འོ་དེ་ང་ཞུ་མཁན་པོ་ཁྱེར་ཏེ་ན་བདེ་སྐྱིད་དགོས་སྐྱིད་པོ་དགོས་སྡུག་བསྔལ་མི་དགོས་བདེ་བ་ དགོས་སེན་ཟེར་ཁན་ནི་ཏེ་ང་བོ་ཁྱེར་ཏེ་ན་མི་བོ་ང་ཏང་སེམས་རང་ཧྲང་ངེ་ཤར་ཁན་ནི་མི་བོ་ཁྱེར་ཏེ་ན་ཙ་ལ་ཅིག་དང་ཉམ་པོ་གཟུགས་པོ་ཕུང་པོའང་གཟུགས་པོའང་མི་མ་ནོག། སེམས་པོའང་མི་མ་ནོག། ཡང་གཟུགས་པོ་དང་སེམས་གཉིས་དང་འབྲེལ་བ་མ་ནེ་མེད་ད་པ་འབྲེལ་མེད་འབྲེལ་བ་མ་ནེ་མེད་ཁན་ནི་མི་ཞིག་ཡང་ང་ཏང་ཙལ་ཏེ་ཐོབ་ཅེས་མེད་ཀྱག་ཞུས་ཟེར་ནོག་ལ། དོན་དག་པོ་ཏེ་མི་བོ་ཁྱེར་ཏེ་ན་ང་ཏང་ཙལ་ཏེ་ཁྱེར་ར་ཅིག་དང་ཉམ་པོ་ཏེ་ནེ་ཕུང་པོ་ལྔ་ལ་བརྟེན་ནེ་བཏགས་པ་ཙམ་གྱིས་གཟུགས་པོ་དང་ཕུང་པོ་ལྔ་གཟུགས་པོ་ང་ཏང་ཕུང་པོ་ལྔ་དང་ཏེ་ན་ཙོགས་ས་སེམས་ཏེ་གུན་ལ་བརྟེན་ནེ་མི་ཟེར་ཏེ་ཕར་བཏགས་པ་ཙམ་ཞིག་ཨིན་ནོག་མ་གཏོགས་ཏེ་གཉིས་རེ་རེ་ནང་མི་མ་ནོག། ཏེ་གཉིས་དང་འབྲེལ་མེད་འབྲེལ་བ་མ་ནེ་མེད་ཁན་ནི་མི་ཞིག་ཡང་ང་ཏང་ཐོབ་ཅེས་མེད་ཀྱག། འོ་ད་ཏེ་ཟུག་ཞིག་ཀ་ནེ་ང་ཏང་མི་ཟེར་ཁན་བོ་བདེ་བ་འདོད་ཟེར་ཁན་ནི་བདེ་བ་འདོད་ཁན་ནི་མི་བོ་ཏེ་ཟུག་ཞིག་ཀ་ནེ་ང་ཏང་ཏེ་ནེ་ཧ་གོ་དགོས་ས་ནོག་ཞུས་ཟེར་ནོག་ལ། ད་འུ་ཟུག་ཞིག་ཨིན་ནོག། ད་སྐྱོད་པ་ས་ན་ཏེ་ཡོང་ནི་དེ་བཞིན་དུ་རང་ཉིད་ནས་ངོ་ཤེས་པའི་མི་ཞིག། ད་ང་ཏང་ད་ཨི་ཀ་ནེ་དོན་དག་པོ་ཏེ་ཟུག་ཞིག་ཞུས་ཟེར་དུག། ཨི་སྒྲོག་སྒྲོག་པོ་ཞུས་ན་ལ་ཏེ་ནེ་ཚིག་པོ་སིལ་ཏེ་ཁྱེར་ན་སྟིང་ན་ངོ་མ་ཚིག་པོ་སིལ་ཏེ་ཁྱེར་ན་དེ་བཞིན་དུ་རང་ཉིད་ནས་ངོ་ཤེས་པའི་མི་བཀྲ་ཤིས་ཟེར་བ་ལྟ་བུ་ཞིག་ཐུག་ནས་ཁོ་བཀྲ་ཤིས་མཐོང་ཟེར་བ་དང་བཀྲ་ཤིས་རྒྱས་འདུག་ཟེར་བ་དང་བཀྲ་ཤིས་རྒྱགས་པ་ཆགས་འདུག་ཟེར་བ་ལྟ་བུ་རྣམས་མ་བརྟགས་མ་དཔྱད་པར་བཀྲ་ཤིས་ཀྱི་ལུས་མཐོང་བ་དང་ལུས་རྒུད་པ་དང་ལུས་རྒྱགས་པ་བཀྲ་ཤིས་མཐོང་བ་སོགས་དེ་དག་དེ་དང་དེ་དག་ཏུ་འགྱུར་བ་བཤད་ཅིང་། མ་བརྟགས་པར་དེ་ལྟར་འཛིན་པའི་བློ་ཡང་ལོག་ཤེས་མིན་པ་དང་། ངག་དེ་ཡང་རྫུན་མིན་ཞིང་བརྟགས་པ་ནི་ལུས་གང་གི་ཡིན་རྒྱུའི་བཀྲ་ཤིས་ངོ་མ་རང་དེ་མཐོང་རྒྱུ་མེད་ཅིང་། རྒས་པ་དང་རྒྱགས་པ་ཡང་བརྟག་མི་ཐུབ། ཡང་བཀྲ་ཤིས་སེམས་ངན་ལ། བཀྲ་ཤིས་ཀྱི་སེམས་བཟང་ངན་ལ་བརྟེན་ནས་བཀྲ་ཤིས་བཟང་ངན་དུ་ཐ་སྙད་བྱེད་པའི་བཀྲ་ཤིས་ཀྱི་སེམས་དེ་ཉིད་ཡང་བཀྲ་ཤིས་མིན། འོ་ད་ང་ཏང་ཨི་ཟུག་ད་ལྟ་ཅིག་དང་ཉམ་པོ་ད་ང་ཏང་ཤེས་ཁན་ནི་མི་ཞིག་ཐུག་ག་ཡོད་ན་བཀྲ་ཤིས་ཟེར་ཁན་ཅིག་ཐུག་ག་ཅིག་དང་ཉམ་པོ་ཏེ་ནེ་ང་ཏང་ཟེར་ར་ནོག། འོ་བཀྲ་ཤིས་རྒྱགས་པ་སོང་དོག། སྐམ་པོ་སོང་དོག། བཀྲ་ཤིས་ཏེ་ནེ་རྒད་པོ་སོང་དོག། བཀྲ་ཤིས་ཡ་ཏེ་ནེ་ཁོ་མ་ནེ་གཟུགས་པོ་ཕྲང་པོ་དུག། ཁོ་ངད་ཅན་དུག། ཏེ་ཟུག་ཟེར་ཁན་བོ་ཚང་མ་ང་ཏང་ཀ་ཟུག་ཞིག་ནོག་ཟེར་ན། མ་བརྟགས་མ་དཔྱད་པའི་ངོ་ན་ཨིན་ནོག། ང་ཏང་བརྟག་དཔྱད་ཁོ་བཀྲ་ཤིས་ཟེར་ཁན་བོ་བཙལ་ཏེ་ཁྱེར་ཏེ་བཀྲ་ཤིས་རྐང་པ་ཨིན་ནོག་ལག་པ་ཨིན་ནོག་བཀྲ་ཤིས་ཟེར་ཁན་ཀ་ནོག། ཏེ་ཟུག་མ་ནེ་མན་པ་མ་བརྟགས་མ་དཔྱད་པའི་ངོ་ནེ་བཀྲ་ཤིས་ཟེར་ཁན་ཅིག་ང་ཏང་ཡོད་ཀྱག། ཏེ་བོ་ང་ཏང་སྤེ་ར་བཏང་སེ་ནོག་མ་གཏོགས་བརྟགས་ཤིང་དཔྱད་ན་ཏེ་བཀྲ་ཤིས་ཟེར་ཁན་བོ་བཙལ་ཏེ་ཐོབ་ཅེས་མ་ནོག། ཏེ་སོང་པ་མ་བརྟགས་མ་དཔྱད་པའི་ངོ་ན་བཀྲ་ཤིས་རྒྱགས་པ་སོང་དོག། སྐམ་པོ་སོང་དོག། སི་ཡད་རྒྱལ་ལ་དུག། བཀྲ་ཤིས་མ་ནེ་ངད་ཅན་དུག་ཟེར་ཙོགས་ཚང་མ་ཏེ་ནེ་ང་ཏང་མ་བརྟགས་མ་དཔྱད་པའི་ངོ་ནེ་ཨིན་ནོག། ཏེ་བོ་ཚང་མ་ང་ཏང་རྫུན་མ་ནོག། བཀྲ་ཤིས་རྒྱགས་པ་སོང་དུག་ཀྱག། བཀྲ་ཤིས་སྐམ་པོ་སོང་ཆ་ཅེས་ཡོད་ཀྱག། བཀྲ་ཤིས་སི་ཡད་རྒྱལ་ལ་ཆ་ཅེས་ཡོད་ཀྱག། ཅི་ཞིག་ཨིན་ན་ཆ་ཅེས་ཡོད་ཀྱག། བཀྲ་ཤིས་ང་ཐུག་ཅེས་ཡོད་ཀྱག། བཀྲ་ཤིས་ཡ་ཐག་རིང་ནེ་ཆ་རུག་ཟེར་ཅེས་ཚང་མ་ང་ཏང་ཡོད་ཀྱག་ཟེར། བཀྲ་ཤིས་ཟེར་ཁན་བོ་ཡོད་ཀྱག། ཏེ་བོ་ཚང་མ་རྫུན་མ་ནོག། བཀྲ་ཤིས་རྒྱགས་པ་ཆ་ཅེས་སྐམ་པོ་ཆ་ཅེས་ཏེ་ཚང་མ་ཨིན་ནོག། ཨིན་ནའང་ཏེ་ཚང་མ་བཀྲ་ཤིས་རྒྱགས་པ་སོང་ཏེ་ཟུག་ཟེར་ཁན་ཚང་མ་མ་བརྟགས་མ་དཔྱད་པའི་ངོ་ནེ་བཀྲ་ཤིས་ཟེར་ཁན་ཅིག་ང་ཏང་བོར་ཏེ་ཏེ་བོ་ང་ཏང་ཐ་སྙད་བཏགས་ཏེ་ཏེ་ཟེར་དགོས་ས་ནོག་མ་གཏོགས་བརྟག་ཅིག་དཔྱད་ད་ཅིག་དང་ཉམ་པོ་ཏེ་ནེ་བཀྲ་ཤིས་ཟེར་ཏེ་ནེ་རྐང་པ་བཀྲ་ཤིས་མ་ནོག། ལག་པ་བཀྲ་ཤིས་མ་ནོག། ཏེ་ན་ཙོགས་ས་བཀྲ་ཤིས་གཟུགས་པོ་དང་བཀྲ་ཤིས་ཏེ་བཀྲ་ཤིས་རྒྱགས་པ་ཆ་ཁན་ནི་རྒྱགས་པའང་བཀྲ་ཤིས་མ་ནོག། སྐམ་པོ་ཆ་ཁན་བོའང་བཀྲ་ཤིས་མ་ནོག། སི་ཡད་རྒྱལ་ལ་ཡོད་ཁན་བོའང་བཀྲ་ཤིས་མ་ནོག། ཡང་ང་ཏང་མཐོང་ངེན་ཡོད་ཁན་བོའང་བཀྲ་ཤིས་མ་ནོག། ཏེ་ཟུག་མ་ནེ་བཀྲ་ཤིས་ཤིག་བཙལ་ཏེ་ཐོབ་ཅེས་མ་ནོག། བརྟགས་ཤིང་དཔྱད་ན་བཀྲ་ཤིས་ཐོབ་ཅེས་མེད་ཀྱག། མ་བརྟགས་མ་དཔྱད་པའི་ངོ་ནེ་བཀྲ་ཤིས་ཟེར་ཏེ་ཐ་སྙད་ཙམ་དུ་ཡོད་ཀྱག་པ་ཏེ་བོ་ང་ཏང་རྫུན་ཅིག་མ་ནོག། ཏེ་ཟུག་ཅིག་མ་བརྟགས་མ་དཔྱད་པའི་ངོ་ནེ་ཨིན་ནོག། དག་ས་ང་ཏང་མ་བརྟགས་མ་དཔྱད་པའི་ངོ་ནེ་འི་བོ་བུང་བ་ནོག། འི་བོ་ཀ་བ་ནོག། འི་བོ་མེན་ཏོག་ནོག། འི་བོ་ཕ་མ་ཨིན་ནོག། འི་བོ་ཅོག་ཙེ་ནོག་ཟེར་ཏེ་ང་ཏང་བོར་ཐུབ་བ་ནོག་ལ། མ་བརྟགས་མ་དཔྱད། བརྟགས་ཤིང་དཔྱད་ན་བུང་བ་ཀ་ནོག་ཟེར་ན་བཙལ་ཏེ་ཐོབ་ཅེས་མེད་ཀྱག། ཀ་བ་ཀ་ནོག་ཟེར་ན་བཙལ་ཏེ་ཐོབ་ཅེས་མེད་ཀྱག། ཕ་མ་གང་ནོག་ཟེར་ན་བཙལ་ཏེ་ཐོབ་ཅེས་མེད་ཀྱག། འོ་ཏེ་སྤེ་ར་ནོག་ལ། མ་བརྟགས་མ་དཔྱད་པའི་ངོ་ན་ཏེ་ནེ་ང་ཏང་མེད་ཀྱག། བརྟགས་ཤིང་དཔྱད་ན་ཏེ་ནེ་ང་མ་བརྟགས་མ་དཔྱད་པའི་ངོ་ན་བཀྲ་ཤིས་ཟེར་ཙོགས་མི་ཟེར་ཙོགས་ད་ཅི་ཞུ་ཁན་ཙོགས་ང་ཏང་ཏེ་ཙོགས་ཀུན་མ་བརྟགས་མ་དཔྱད་པའི་ངོ་ནེ་ཡོད་ཀྱག། བརྟགས་ཤིང་དཔྱད་ན་དེ་དག་ཐམས་ཅད་བཙལ་ཏེ་ཐོབ་ཅེས་མེད་ཀྱག། ཡང་བཀྲ་ཤིས་ཟེར་ཅིག་དང་ཉམ་པོ་བཀྲ་ཤིས་སེམས་བཟང་ངན་བཟང་པོ་ཟེར་ཙོགས་ངན་ཡང་བཀྲ་ཤིས་ཀྱི་སེམས་བཟང་ངན་ལ་བརྟེན་ནས་བཀྲ་ཤིས་བཟང་ངན་དུ་ཐ་སྙད་བྱེད་པ་བཀྲ་ཤིས་ཀྱི་སེམས་དེ་ཉིད་བཀྲ་ཤིས་མིན། མདོར་ན་བཀྲ་ཤིས་ཀྱི་ལུས་སེམས་གཉིས་ཀྱི་ཚོགས་ཙམ་དང་དེའི་རྒྱུན་དང་ཆ་ཤས་རེ་རེ་ནས་བཀྲ་ཤིས་ཡིན་པའི་ཆ་ཅུང་ཟད་ཀྱང་མེད་པས་བཀྲ་ཤིས་ནི་དེའི་ལུས་སེམས་ཚོགས་པ་ཙམ་ལ་བརྟེན་ནས་བཏགས་པ་ཙམ་མོ་ཞུས་ཟེར། ཡང་དེ་ན་ཙོགས་ས་བཀྲ་ཤིས་སེམས་བཟང་པོ་འདུག་ངན་པ་འདུག་ཟེར་ཁན་ཚང་མ་ཐ་སྙད་ཅེས་སི་བཀྲ་ཤིས་དེ་ཉིད་སེམས་མང་མང་སེམས་པོ་ཁྱེར་ཏེ་ན་ཐ་སྙད་ཅེས་སེམས་བཟང་པོ་འདུག་ངན་པ་འདུག་ཟེར་ཏེ་ང་ཏི་བཀྲ་ཤིས་སི་སེམས་བཟང་པོ་ན་ངན་པ་ན་ཟེར་ཙོགས་སི་དེ་སེམས་བཟང་ངན་ཅེས་སི་སེམས་བཟང་ངན་པོ་བཀྲ་ཤིས་མ་ནོག། མདོར་ན་དོན་དག་པོ་བཀྲ་ཤིས་སི་ལུས་དང་སེམས་དང་ལུས་སེམས་གཉིས་ཀ་ཚོགས་ཁན་དང་ད་ལུས་སེམས་གཉིས་ཀའི་རྒྱུན་པོ་དང་ཨ་ལ། དེ་ན་ཙོགས་སེ་ཆ་རེ་རེ་ནས་བཀྲ་ཤིས་ཀྱི་རྐང་པ་ལག་པ་སེམས་མ་ན་བཀྲ་ཤིས་སེམས་བཟང་པོ་ངན་པ་དེ་ཚོ་ཚང་མ་རེ་རེ་ནས་ཆ་ཅོས་སེ་དེ་ཚོ་ཙམ་ཅིག་ཁྱེར་ནང་དེ་ཚོ་ཚོགས་པ་དང་དེ་རྒྱུན་དང་ཀ་ཟུག་ཞིག་ཡིན་ན་བརྟགས་ཤིང་དཔྱད་ན་བཀྲ་ཤིས་བཙལ་ཏེ་ཐོབ་ཅེས་མེད་ཀྱག། མ་བརྟགས་མ་དཔྱད་པའི་ངོ་ནས་བོར་དགོས་ས་ནོག། སེམས་ཙམ་རེ་འདོན། བཏགས་པ་ཙམ་མོ་ཟེར། དེ་དག་ཐམས་ཅད་མ་བརྟགས་མ་དཔྱད་པའི་ངོ་ནས་ང་དང་བོར་དགོས་ས་མ་བརྟགས་ཤིང་དཔྱད་ན་དེ་ཟུག་ཐོབ་ཅེས་མེད་ཀྱག། ད་བཀྲ་ཤིས་ཟེར་མཁན་པོ་ག་ཟུག་ནོག་ཟེར་ན་བཀྲ་ཤིས་ཀྱི་ལུས་དང་སེམས་གཉིས་ལ་བརྟེན་ནས་བཀྲ་ཤིས་ཟེར་ཏེ་ཕར་བཏགས་པ་ཙམ་ཅིག་ལ་བཀྲ་ཤིས་ཟེར་དགོས་ས་ནོག་མ་གཏོགས་པ་གཞན་ང་དང་ཐོབ་ཤེས་ཤིག་མ་ནི་མེད་ཀྱག། དེ་ན་ཙོགས་ས་མི་ཡིན་ན་རང་ཡིན་ན་ང་དང་རང་རང་ཡིན་ན་རང་རང་རྐང་པ་ལག་པ་དེ་ཚོ་བརྟགས་ཤིང་དཔྱད་ན་ཐོབ་ཅེས་མེད་ཀྱག་ལ། མ་བརྟགས་མ་དཔྱད་པའི་ངོ་ན་ང་ཟེར་མཁན་ཅིག་ཡོད་ཀྱག། རང་རང་ང་ཞིག་ཡོད་ཀྱག་ལ། དེ་བོའི་ཐོག་ནས་ཞུས་ཟེར་ན། ཡ་ཇུ་ལེ། དེ་ནི་དེ་རིང་ཚར་དུ་ཟུག་ཤིག་ཡིན། དེ་ནི།